ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ እት ሳትላይት እብ ናይል ሳት እብ 11679 ሜጋሄርዝ ፓራላይዜሽን ቨርቲካል እስክ ኤረትርያ እት ሳምን ሐቴ ዓምል ጅምዐት እብ ተውቂት ኤረትርያ ምን ሳዐት 1 እዝህር እስክ ሳዐት 3 እንዴ ትቀደመት፣ እት ነፍሰ ለምሴት ምን ሳዐት 7 እስክ ሳዐት 9 ትትደገም። ምን ሳዐት 1 ናይ ላሊ እስክ ሳዐት 3 ጽብሕ ምድር ለትሰለስ እት ገብእ፣ እብ መዓወነት ሬድዮ አሰና ልትቀደም ለህላ በርናምጅ ቱ። እት ኩለ እዲነ ለህለው ኤረትርይን ህዬ፣ እብ ሸበከት ኢንተርኔት እግል ልታብዖ ለቀድሮ ሑር ራድዮ ቱ። አሰላሙ ዐለይኩም ሓይሳም መተንስየት ክርን ሰእዮብ። ዮም 20 ሰብተምበር ሰነት 2010 ቱ። ከና ዮም ክርን ሰእዮብ እግል ነአንብት አክባር እግል እቅረእ እግልኩም። ዝክረት 18 ሰነት ምን መሰጃን ሰሐፊይን ወውቁላም ሰብ ስልጠት ሕኩመት ሸዕብየት እብ ለትፈናተው ኤረትርይን ናሽጢን ትዘከረት። ሸዕብየት እብ ቅያደት ዲክታቶር ኢሰያስ አፈወርቂ ቀዳም 18 ሰነት ጀራይድ ብሕተ እንዴ ጋፈለት፣ ሰሐፊይን ክም ሳጀነት ወተቅይር ንውዴ ለቤለው ውቁላም ሰብ ስልጠት ናይለ ሕኩመት እብ ሕበር እንዴ ሳጀነቶም ምክራዮም ክም አቅዌት፣ ወእብሊ ኤረትርይን ናሽጢን እግለ አምዕል እብ ጸሊም ሐደስ እት ታእሪክ ኤረትርያ እት ልብሎ ዘክረዋ። ሕኩመት ሸዕብየት አክል እት ቀደም 18 ሰነት ዲብ ዮም 18 ሰብተምበር ሰነት 2001 ሰሐፊይን ብሕታ ወሕኩመት ክምሰልሁመ ተቅይር ልግበእ ለቤለው ውዘራእ ወብዕዳም መስኡሊን ምን አብያቶም ወምን አካን ሽቅሎም እንዴ ሓረጠቶም ምክራዮም ክም አቅዌት ለልትፈቀድ ቱ። ናሽጢን ኤረትርይን ወስያስይን ሕኩመት ሸዕብየት ምን ሰነት 1991 እንዴ አንበተት፣ እትለን 28 ሰነት እት ኩሉ ፊአት ምጅተማዕ ኤረትርያ፣ እት ደያናት ልግበእ ወምዩል ስያሰት ክምሰልሁመ እብ ሸክ ሌጠ ብዝሓም ምዋጥኒን እንዴ አክተጠፈት፣ ምክራዮም ክም አቅዌት እት ለፈናተ ወሳይል እብ ብዙሕ ሉቃት ካትባም ህለው። እብ ፍንቲት፣ ምስል ዝክረት 18 ሰነት ምን መደበኦት ጀራይድ ብሕታ ወመሰጃን ሰሐፊይን፣ ሰነት 2001፣ ሰእየት ዲሙቅራጥየት ለአጸልመተት ኸጥወት እት ልብሎ ዋስፋመ ህለው። ሓይሳም መተንስየትነ እግል እለ ሳዐት እላ ዱሉይ ለዐለ አክባር ዲብላ ታምም ሀላ። ምስል ክርን ሰእዮብ ትልህሌኩም ሓይሳም መተንስየትነ። ዮም ሰለስ መውዱዕ እንዴ ጸበጥነ ማጽአምኩም ህሌነ። ሰልፍ ለትሰምዕወ፣ አምዕል ጸላም ሰሓፈት ኤረትርያ እት ሐንቴ ለትብል አርእስ ለዳሌት ዘዐት ሰእዮብ ተ። ካልኣይ መውዱዕነ፣ መአሰ ዓይላት ሙቅተጠፊን እት ሐንቴ ለትብል አርእስ ለዳላ፣ ምስል ወለት ሙቅተጠፍ እስታዝ እብራሂም ጅሜዕ ሓምድ፣ አሰይዳ ሐናን እስታዝ እብራሂም ጅሜዕ ወመይሙና ቃዲ መራነት ለወዴናህ መቃበለት ካልኣይ ወነደጎበ ክፋል እት በርናምጅ መስኡል ምንቱ። ሳልሳይ ወናይ ደንጎበ መውዱዕነ፣ ዓረሮት ንዳል ወመስምሱ እት ሐንቴ ለትብል አርእስ፣ ምን መውቀዕ አድማስ እግል ተርጀመት ህግጊት ለረከብናሁ ክቱብ ራብዓይ ክፋል። መሻረከትኩም ወመታብዐትኩም ዲብ እንሴ፣ አዜ እብ ዘዐት ሰእዮብ እግል ነአንብት። አመል ጸላም፣ ሰሓፈት ኤረትርያ። አከልህት ቀደም 18 ሰነት፣ እት ዮም 18 ሰብተምበር ሰነት 2001 እተሉ ጽቤሕ ምድር ለትፈናተ ጽበጥ ለአቀርበ ለዐለየ ጀራይድ ብሕተ መካትበን እብ አንፋር አምን ዲክታቶር እስያስ አፈወርቂ ትከርደነ፣ መምተላካተን ሳደረ ወሰሕፍይነን ምን አብያቶም ወመካትቦም እንዴ ትነስአው፣ አስክ ዮም አካኖም ቅዊት ህሌት። እባ ንሳሉ ላቱ ወሳይል እዕላሙ በህለት፣ ራድዮሁ፣ ተለፍዝዮኑ ወጀሪደቱ፣ እግል ሸዐብ ለጀራይድ እግል ዶሉ ድቡእ ሀላ፣ ለለትሐዘ ቀዋኒን ክምሰል ፈግረ፣ ሽቅሉ እግል አተላሌቱ ለትብል ሐብሬ ምንመ ሀበ፣ እሊቱ፣ 18 ሰነት ካምላት እንዴ ሓለፈ፣ እተ 19ይት ሰነት እሌፍ ብህል ሀላ። እት ወክድ ሐጪር እንዴ ሻባ፣ ክመ ዘበን እስትዕማር እንግሊዝ፣ እብ ዐረቢ ወትግርኛ ልትጠበዕ ለዐለ እግል ንየት ሸዐብ ኤረትርያ ለሸሬሕ፣ እበ ለተትፋቅድ ወዝያድ ምኑ እንዴ መስል ሻብብ ለዐለ ጀራይድ ብሕተ፣ እበ ህግያዬ ሌጠ ትሰመ። አነ ሌጣቱ በዐል አማን፣ ምን ወድ ምንቱ እግልዬ ለለተዐግብ፣ ምንቱ አነ ለኢሰምሐኮ እግሉ ክም ምራዱ ጠቤዕ እንዴ ቤላ፣ ክርን ሸዐብ እግል ትትለገም፣ ለእግል ሸዐብ እብ ሕድት ቅድረተን ሐብሬ አማን ለሓልፈ ለዐለየ ጀራይድ ብሕተ፣ ጊማይ ፈጅር ወደየን ከእስክ አዜ ህተን ወሰብአን መክራዮም ትቀዌት። ምስል እሊመ፣ ለእብ ሑዳም ሰብ ንየት ወሰእየት ሙስተቅበል ልትከተብ ለዐለ ክትበት ወሐልየት፣ እሰፈዮት ወመራጅዐት ውዛረት እዕላም ሸዕብየት እንዴ አተ፣ ክልመት እብ ክልመት ሌጠ እንዴ ኢገብእ፣ ሐርፍ እብ ሐርፍ እግል ልትሜመ አንበተ። እምበላ፣ እለ ክልመት እለ ነውከ፣ እለ ጅምለት እለ ምስሐ፣ እለ ልእከት እለ ቀይረ ለልትበህል ህዬ፣ እት ተሰፈዮት እግል ትብጸሕ፣ ስኒን መታካይ ለአከ ሄራር እት ጥብዐት ኤረትርያ እት ተእሪክ ጸሊም እንዴ ትሰጀለ ነብር ሀላ። እብሊቱ ህዬ፣ እተ ሐልፈየ አምዔላት፣ ኤረትርያ እት ለጀሞት ሰሓፈት፣ እት እዲነ ለአኬት ደውለት እንዴ ትበህለት፣ ለእብ ቅብለት ኩርየ ብሕትት ለዐለት ደረጀት እተ እንዴ በጽሐት፣ አወላይት ፈግረት። እት አማን ለረከዘ፣ እብ መስኡልየት ለትትሰምዖም ሰሐፍይን ለትትመለክ ሰሓፈት፣ ምራድ ወንየት ሸዐብ ለተተምም፣ እት ሽቅል ወሄራር እት ነፍሰ ለትደምን ወእግል ክድመት ሸዐብ ለትበገሰት ሕኩመት ህዬ፣ መዐፍየት እንዴ ገብአ፣ እለ ነዋቅሰ እግል ተአትምም ወአክጣአተ እግል ትሰዬሕ ነፈዐ። ሐብረ ሀለ ምን ገብእመ፣ ሰሓፈት ወሰሐፍይን ብሕታ ክም ንሳለ ወንሳል ሸዐብ ሰበት ተሐስቦም አውለውየት እግሎም ተህይብ። አስክ አየ ተሄርር ክምሰል ህሌት፣ እት እዝን ወዒን ሸዐብ ክምሰል በጽሕ ትወዴ። እሊ ቀዋኒን ወመቃይስ ድወል ዐለም እት ገብእ፣ ሕኩመት ሸዕብየት ላኪን፣ ሕቁቅ ወቀዋኒን ሰበት ኢትተበዕ፣ ወዲመ እት ፈውደት ወሕክም ቃባት እቱ ሰበት ነብር፣ እብ ድብአት ጀራይድ ብሕተ እንዴ ኢተአከፌ፣ ላመ ሰሐፍይኑ ዎሮት ክምን መሰካቡ ወአካን ጋሪቱ እንዴ ነስአቶም፣ ክም ሰብ ጀሪመት ምክራዮም አቅዌት። ሸዕብየት ክመ እት ከደን እት ህሌት ተስተክድሙ ለዐለት እስሉብ ወሐሬ፣ ሐቆ ኤረትርያ ምን እስትዕማር አቶብየ አወልወለት፣ ምን ሰነት 1971 ምን አካን ሽቅሎም፣ መዓህዶም፣ መዳርሶም፣ አካናት ዕባዳቶም ወብዕድ ትትለቀሞም ምክራዮም ተአቀዌ ለዐለት ኤረትርይን አብርያ፣ እግለ ሰሐፍይን እምበል ሰሐፊይን ገብአው፣ ብዕድ ዘንብ ለአለቦም ምክራዮም እንዴ አቅዌት፣ አስክ እላ ዮም ሞቶም ኢትደሌት ወሐዮቶም። ሕኩመት ሸዕብየት ዶል ለጀራይድ ብሕተ ደብአታ ተህይበ ለዐለት ምስምሰ፣ ምስል ሲአይኤ ወወያኔ ወጠን እት ብቆት ከረው ምን ትቤ፣ ሐሰት ዲመ እንዴ ተአመነት ሰበት ኢትነብር፣ ምነ ሸዕብየት ተህይበ ለዐለት ሰኒ ወአማን ለተአክተልፍ ለሐቂቀት ዋድሐት ህሌት። ለጀራይድ ክምለ ገብአ ልግበእ እዕላም ሑር እተ ወክድ ለህይ ሕኩመት ህግየ ሸዐብ ትስመዕ። አሳናይ ንውዴ፣ እሊ እንገይስ እቡ ለህሌነ አግቡይ በዳቱ ለልብል ሕኩመት ምን አክጠአተ ለሳዬሕ ሐብሬ ሀይብ ሰበት ዐለያ፣ ዲክታቶሪይን ለልአፈርህ ሰላሕየ ሰሐፊይን ወሰሓፈት ሰበት ቱ፣ እሊቱ ለእግል ዶሉ ድቡእ ሀላ ለትበሀለ ጀራይድ ብሕታ 18 ሰነት ወዳ ወአዳም ሰእየት በትከ ምኑ። ምን ኩሉ ለተአኬ ህዬ፣ ለአብርየ ሰሐፊይን አምበል ዘንብ ምክራዮም ቀዊል ህሌቶም። ክርን ሰእዮብ፣ ኩሎም ሰሐፊይን ብሕታ ወሕኩመት፣ ሰጂኒን ስያሰት ወብዕዳም ኩሎም አምበል ዘንብ እብ አምን ወመኻበራት ዲክታቶር ምክራዮም ቀዊል ለህሌት አብርያ እግል ልትዐተቆ ዲብ ትትላኬ፣ ሸዐብ ኤረትርያ ምን እለ ነብር እተ ለሀለ ዐዛብ እግል ልትባላሕ፣ ክርንቱ እግል ለአስሜዕ ወንዳሉ እግል ለአተርድ ትትፋኔ። ሓይሳም መተንስየትና፣ አምዕል ጸላም ሰሓፈት ኤረትርያ እት ሐንቴ ለትብል አርእስ ለዳሌት ዘዐት ሰእዮብ ተ ለሰመ ጽንሐኩም ወዲብላ ታመት ህሌት። ስኒን በኬኪ ሐያቲ ግድም ከፌኪ፣ ትፍለስኪ አንቲ አና ባዕዲ አስተግፊርኪ። سنين بكيكي حياتي قدم كفيكي، خلصكي وانتي أنا بعدي أستغفركي. ርሕየ ወዕንቼት አውርጀት ምስላሊ ብሩድ ዒዛራ፣ ስታፈ ዘምንየ ወትርሃነቴኒ እብ ሰፈላላ። ርሕየ ወዕንቼት አውርጀት ምስላሊ ብሩድ ዒዛራ፣ ስታፈ ዘምንየ ወትርሃነቴኒ እብ ሰፈላላ። እሱ ልዋየ ግዱይ ትንፋሰ ብሩድ ሸማላ። ክለስኪ ዮንቴ ናባቲ አስተግፊርኪ። ገረመኒ። ስኒን ሐለከ ወስኒን በኬኩ ዎሮ ይሰለኒ። ምማ ሐለከ ወምማ በኬኩ ምን አዘመኒ። እብ ሰበትከ ሕኑን አና ኸላስ ቀሀር ነስኤኒ። ከለስኪ ዮንቼ አና ባዕድ አስተግፊርኪ። ክርን ሰእዮብ። መስኡል መን ቱ? መርሐበ ብኩም ሓይሳም መተንስየት በርናምጅ መስኡል መን ቱ። እትሊ ናይ ዮም በርናምጅ መስኡል መን ቱ፣ መአሲ እሰር ሙቅተጠፊን እት ሐንቴ ለትብል አርእስ፣ ምስል ሐናን እስታዝ እብራሂም ጅሜዕ ሓምድ ለወዴናሀ መቃበለት ካልኣይ ክፋል እግል ንቀድም እግልኩም ቱ። ሐናን ዋልዳየ እስታዝ እብራሂም ጅሜዕ ወሑሀ ዐብደልወሃብ እብራሂም ጅሜዕ፣ ምነ እብ ሕኩመት ሸዕብየት እንዴ ትነሰአው እስክ አዜ ምክራዮም እምርት እግል ህሌት ቶም። ዲበ ሐልፈ አወላይ ክፋል ሐናን እስታዝ እብራሂም ወመይሙነ ቃዲ መራነት፣ እቅትጣፍ እስታዝ እብራሂም ጅሜዕ ከአፎ ዐላ፣ ወዐብደልወሃብ ሐቆ ዋልዳዩ መስኡልየትለ እስረት ክም ከሬት እቱ፣ ወእብሊ እት ሓዚ ወዝያረት ዋልዳዩ ወመስኡልየት እስረት እት ህሌት እቱ፣ ሰነት 1994 እግሉመ ላሊ ምን መድረሰት ክምሰል ዔራ ክምሰል አቅተጠፈዉ ሳምዓም ዐልነ። ዮም ህዬ ቴለል እስታዝ እብራሂም ጅሜዕ ወወልዱ ዐብደልወሃብ ክምሰልሁመ ሐቆ ንስአት ዐብደልወሃብ ዲብለ ዓኢለት እስታዝ እብራሂም ጅሜዕ ለትከሬት መደረት ወዐብደልወሃብ እስክ አየ ነስአዉ ወብዕድ ሐናን እስታዝ እብራሂም ጅሜዕ ሓምድ ወመይሙነ ቃዲ መራነት እግል ዳግመ ግናቱ ከመታብዐትኩም እንስኤ። ሓይሳም መተንስየትነ ምስል ሐናን እስታዝ እብራሂም ጅሜዕ ወመይሙነ ቃዲ መራነት እንወድያ ለህሌነ መቃበለት ተአተላሌ ህሌት። ዮም ካልኣይ ክፋል እግል ንቀድም እግልኩም ቱ። እትሊ ካልኣይ ክፋል ናይ ዐብደልወሃብ ሐቆ አቡሁ 94 ናስአም ህለው፣ እለ ባጽሓም ዐልነ ዲበ አወላይ ክፋል። ሐናን ለመይሙነ፣ ምን ተ ለወለት እስታዝ እብራሂም ለደርበት ገልብ ወዴት፣ ለቅሰተ ከፎ ዐለት፣ መምክን እግል ተሓክያ እግልነ። ወላሂ ለቅሰት ናይ ሙኒረ ለምዕሌታኒ አቡዬ እብራሂም እግል ልንስኦ ለመጸዋ፣ ለአኑ ህተ በይነ ዐላቱ፣ እመ ሙስተሽፈ ዐላቱ፣ ምስለ ወለቲት ዐልቀት ወለት ክልኤ ሳምን ሓድጋም ዐለው። ወሐር ለወድዕ ይዐጅበያኒ ወፈተሸው ወለአምር፣ ያኒ ክምሰል ኼር ይህለ ዲቦም አመረት ወክምሰል ሙርተብከት እንዴ ህሌት፣ ለሕተ እብ ጠረፍ እንዴ ከሬተ ለለማማይት አሰሮም ፈግረት። አሰሮም ክም ፈግረት ለቤቶም ሰላልም ዐለ ዲቡ ለቤት ለደረጅ ናዩ ዓሊ ቱ። ለዐስከሪ አቅብሊ፣ አቅብሊ፣ አቅብሊ ቤለያ። ወምስሉ አስክ ለሻሬዕ እግል ትፍገር ሐቆ ሐዜት ምነ ረአስለ ስልም የምክን ሰቡዕ ስልም ተን። ምነ ረአስለ ስልም ለሰሐበያ እበ ገጸ ወእበ አፍ ልበ ለአርዝ ዘብጠት። ወምነ አካነት ኢቀንጸትኒ። ወክትየን ጠብዐን ቀንጸት ወማይ ከዐው ዲባ ወጸብጠዋ ወአዘመወ ከረ እምዬ። መላኪን ሐቆሀ እለ ሰበበት እግላ እስክ ደርበት ገልብ ወደ ገብአት። ወምን እለ አያም እላ ለጸብጠተ ሙኒረ ምን ዓፍየት ለተአቴተ 10 ሰነዋት ዲብ ሙስተሽፈት እለ ከብደ ማይ መልእ። እብል አካነት አክር ሸሀር ገይሶ ለከብድ ሸፍጠው ምነ። አስክ ለሸሀር ለትመጽእ ለከብድ ጅነ ስዕ ሸሀር ህለ ዲበ ትብል ረቢ ልትሓሰቦም እንሻለ ያ ረቢ። ምን ምነ ዐማይሎም ኢልሕገሎ ጀብሀት ሸዐብየት። እለ ወለት አልሐምድልላህ፣ እንሻለ አጅር ወመቅፈረት ወእንሻለ ረበና የዐውጅ ሸባበ ፊ ጀነ። ሐተ ምዕሌታኒ ሰኔት እንዴ ትርኤ እትለ አድንየ ወሐተ ምዕሌታኒ ዓፍየት እንዴ ትርኤ ሐቆ 10 ሰነት ዳር አማነ አቴት። ወእለ ወለቲት ለእግለ ሐድገው እተ አዴሀ ለሰልወ ለትትበሀል ክልኤ ሸህር ኢከልአትኒ፣ ሳልስ ሸህረ እብ ኦፈ እመ ዲብ ሙስተሽፈ ወለወለት እብ ሱእ ተቅዝያ ወእብ ኢረኪብ አዳም ወእብ ኢረኪብ ርፍዐት፣ ለወለትመ ሰለስ ሸህር አርበዕ ሸህር ኢዔሸትኒ፣ ንኢሸቶ እንዴ ህሌት ሞተት ምኖ። ወምን እሊ ለአኬ፣ ካልድ ልበሀል እግል ዐለ ከማን ሕጻን፣ ዮመቴኒ የምክን 25 ሰነት፣ 25 ሰነት፣ 27 ሰነት ወገብአ ረቢ ዕምር ሃይቡ ምን ገብእ። ካልድመ ለምዕል ለዐብድልወሃብ ለነስአየ ተአታ። ወምን አምዕሌታኒ ረአሱ እንዴ ረፍዕ ለምዕል ለአክረራየ እህ እንዴ ልብል፣ ዲብ ሻርዕ ወአጥቀ ምን መዕሀድ እንዴ ለቀብል ወምን ሻርዕ ግናዘቱ እንዴ ረፍዐው መጽአወ እሙ። እሊ ካልድ ቱ። ሐቆ ዐብደልወሃብ ነስአው ለቤት ምን ወላየ፣ ያኒ ምን ቱ ያኒ እግል ዐብደልወሃብ ለሕዜ አው ሄኒ ዐብደልወሃብ እግል ልሰአል፣ ካልድ ቱ ወለ ምን ቱ? ወላሂ ዲበ ወቅት ለሀይ ንሕነ ነኣይሽ ዐልነ። በስ ክምሰል ለአዳም ለወደያ ዲበ ስጅን ለናይ ከረን ዲቡ ትሰአልነ። ላኪን እግል ዐብዱልውሃብ እንዴ ቤልነ ንሕነ አስመረ ጋይስ ምንነ አለቡኒ፣ ለአኑ ኩለነ ነኣይሽ ዐልነ። ወቀይር ደ ሙኒረ ሕምት ዐለት ዲበ ቀደሜነ፣ ዲብ አስመረ ለጋይሳም ይሕናን እግል ዐብዱልውሃብ። በስ ዲበ ስጅን ናይ ከረን ምስለ አዳም ሐዜነ። አይወ፣ ከዐብደልውሃብ እባሆም እንነስኦም፣ ያኒ ከአስመረ ሓለፎም ወለ ሰልፍ ክመ ብዕዳም እት ከረን ሰጅነዎም? ላ፣ ለዐብዱልውሃብ ምን ነስአዎም፣ ምን አምዕል እግለ ነስአዎም፣ ላ ዲብ ስጅን ከረን ይትረከበው ወለ ዲብ ስጅን አስመረ። ምን አምዕል እግለ ነስአዎም፣ ከላስ አክተፈው። ዲብ ስጅን ከረን ይረከብናሆም ወዲብ ስጅን አስመረ። ወያኒ እዳረት ወገሌ እንዴ ጌሰ ለአዳም ዶል ልትሰአል፣ ሚ በሊስ እዳረት ልግበእ ወለ ሹርጠት ልግበእ በሊስ ሚ ዐለ? ወላሂ እዳረትመ ኢጌሰየ እንዴ ገብአየ ኢኮኒ እማትነ እዳረት ጌሰየ፣ አንስ ኩለን እማት ናይ መሳጂን ወአንስ መሳጂን ወሐዋት መሳጂን፣ አነ ክምሰል እሊ ዮም እዘከር፣ በስ ብዘብጥ ለታሪክ አምረት ይህሌኮኒ። ምስል እንዴ ጌስና ዲብ መክተብ ናይ ጀብሀት ሸዐብየት እሊ ወክድ እሊ መሕሙድ ሸሪፎ ጻብጠ ዐለ። ኩለን ለአንስ እንዴ ጀመዐያ፣ እትሊ እናስ እሊ መሕሙድ ሸሪፎ ለበህል ሐቆ ጌሰያ፣ እንትን እትለ ሚ እምጽትክን ህሌት ቤለን፣ ወእሊ ሰብ እክን እበ ሻሻቱ ቤለን፣ ለሰብ ልበ ሻሻቱ ቤለን። ክምሰል ለህቶም ሸረበው ቤለያን፣ ለአካን ህቶም አተወ ግን አቴክንቱ፣ ካልእ እትሊ ገጨ እሲት በጥር ቤለያን። ወእሲት እትሊ ገጨ እንደ በጥረት ትሰአል፣ አጀለ ተማ። ጌሰ እሊ ዲብ አያቱ ላኪን እሊ ዲብ ከረንቱ። ከረን ሸሪፎ። አይወ፣ ዲብ ከረንቱ። መክተቡና አስመራቱ። ሸሪፎ ዲ አስመራት ለጌሰያ። ለጌሰያሁመ፣ ላኪን ለአነ አይወ፣ ለኑ ሸሪፎ ዲብ ከረን ከእዳሪ ማጽእ ኢኮኒ፣ ላኪን ሕኩማት መሐልየ ዐላ ከመምክን እቱ ጌሰያ። አይወ፣ ፈደሊ። ላ፣ ላ፣ ኩለን ምስል እንዴ ትለመመየ፣ አነ ክምሰል እዘከር፣ አስክ እምዬ ሐተ ምነን ዐለት። ወምስል እንዴ ትለመመየ፣ አስክ ሕነ ኒጊስ ሰርክን ክም ቤናሀ ሚ ብክን ከጋይሰ እንዴ ቤለው አትረፈውነ፣ አትረፈያነ ምነ። አይወ፣ ሐተ አተቡስ ምስል እንዴ ትለመመየ ጌሰ፣ እለ አካን ለሰብእክን አተ ዲበ ህለ ሽንትክን ግቲሪም ትትል አካን መጸ እንዴ ቤለው፣ ኩለን እገረን እንዴ ልስሕበ ምን አስመረ ምስል እቅቡላት ተ። ያኒ፣ ከረ ዐብደልወሃብ ሐኮ ትነስአው ናይ 94፣ ያኒ፣ ሐኮ ለምነ ቤቶም ነስአው፣ ያኒ፣ ረአዮም አለቡ። አይወ፣ ሐቆ ለምዕል እግላ ጌሰዋተ፣ ወለምዕል ነፍሳ ለእግለ ጌሰዋተ ካልእ ለምዕል ሰአለው እቦም ዲብ መክተብ ዐለ በርዱ ዲብ ከረን ዲቡ ጌሰያ ለአንስ ክምሰል ጌሰው ቤለዎም፣ አፎ ለዐረብየት ለእግሮም ነስአት ለረግም ናይለ ዐረብየት እግሉ ኢከተብኩም፣ ሕነ ኢኮኒኒ ቤለዎም። አይወ፣ ለደረጀት እኑ አሽከከወ፣ ያኒ ሕኩመት እንደ ሐልፈት ክምሰል ነስኡ፣ ክምሰሌሁታት አፍሀመዎም። ያኒ ንሕነ ኢኮኒኒ ቤለው ወነክረው ዲቦም። ያኒ እስክ ሰለስ ዮም ክምሰሌሁ ዐለ በስ ለህግየ። አፎ ለዐረብየት ለእግሎም ነስአት፣ ዲብ ዐረብየት ነስአዎም ክም ቤለዎም፣ አፎ ለዐረብየት ለእግለ ነስአው ለረግመ ኢከተብኩም ቤለዎም፣ ዲበ መክተብ ክም ሰአለው ወዲበ ስጅን። የላ፣ አዜ ለእስረት ከፎ ዋሰለት? ሙምክን እንቱም አዜ ክማ ዘከርክ እግልዬ ስስ ነፈር እንቱም፣ እስታዝ እብራሂም ጅሜዕ ውላዱ ኩሎም ስስ ነፈር ቶም። ያኒ ካልድ ክምሰል ወፋ ዘከርክን ግና፣ ወምን ሙኒራ፣ ግረ ዋልዳየ ትወፌት፣ ወኻልድ በርዱ እበ ስጅን ዐብዱልወሃብ እቡ ሽወየ ተአሰራ ወተዐባ ወነፍሱ ለመረድ ዲብ ሙኒረ ለዐላ ህቱ ዘሀረ እግሉ፣ ላኪን ኻልድ ኢጠወለ እቡኒ። ጠዋሊ ያኒ ወድቀ ወኪዳ ወአያም በሲጠ በስ ወትወፋ። ወሰልዋ ሰለስ ሸሀር ቱ በስ ምን ሙስተሽፈ ክም ፈግረት ሐሊብ ኢረክበት እግላነ ወምስለ ድንጋጽ ናይለ ስጅን አቡየ ወክእና አጊድ ሸፍዐት። ሐቆሁ አና ወሐናን፣ ጠብዓን አና ሐናን አና ወአልሐሰን ምንዬ ልንእሽ ወዝሁር ተረፍና። ወልሙህም ከደ ያኒ ምን ነፍስ ለዐልናሁ ሰለስ ዲቡ ተረፍና ወልዋልደ ዶል ሙስተሽፈ ተአቴ ወዶል ፈግር ወላ የውምና الوالدة في سرير يعني. أيوة، በዐል ዐራት ተ ተቅሪበን ምነ አያም ለሀይ። ከላስ ያኒ ዐብደልወሃብ ያኒ ዝያረት እግል ትውዴ ዲቡ ኢቀደርኩም፣ አካነቱ ይአመርኩም ወይ? ፈጠብዐን ዐብደልወሃብ ያኒ ምነ ናይ ከረ እስታዝ እብራሂም የም ለትፈንቴት እግል ኒበል እንቀድር ያኒ። አይወ፣ ዐብዱልወሃብ ንሕና ለክልኤ ሰነት ለሐቆ አቡየ ለገሰየ ምስልና፣ ለና አቡየ የአሰረት ዲብናኒ፣ ለአኑ ማሻአላህ አወል ህቱ ጣልብ ሙጅተሂድ ዐላ፣ ወቄር ደ ከማን قام بواجب الأب وواجب الأخ، مع إنه عمره ما كان يتعدى 16 سنة. በስ ለና ዐብዱልወሃብ አሰረት ዲብነ ነፍስየን ኩለነ ተዐብነ። وخاصة الوالدة. يعني تقريبا ሸሀር ዲብ ቤት ገሴት ምን ገብእ ሸሀር ዲብ ሙስተሽፈ፣ ሸሀር ዲብ ቤት ገሴት ምን ገብእ ሸሀር ዲብ ሙስተሽፈ። فእብሊ المهم كنا عايشين كده، كنا عايشة معنا. አዜ ከረ ዐብደልወሃብ እንዴ ነስኦም፣ ያኒ ሐቴ ክማ መሰለን አዜ ከረ እስታዝ እብራሂም እንዴ ነስኦም ተጅሂዛት ሰአለዎም ወእት ቤት ተፍቲሽ ገብአ ወአይ ሓጀ። ናይ ለንስአት ናይ ከረ ዐብደልወሃብ ያኒ ሚ ትትፈንቴ ምና፣ ያኒ ለቅሰስ ሐቴ ቱ ወላ ያኒ በንበነ ዐለ ገበይለ ንስአት ያኒ? ላ፣ ለገበይለ ንስአት ለአክተልፍ ጠብዓን። አነ ናይ አቡየ ክመ ቤልኮከ ይሐደርኩሁኒ ዲብ ሙስተሽፈ ምስል እምዬ ቱ ለዐልኮ። ላኪን ናይ ዐብዱልወሃብ ሐተ ዛባጥ ዐለ ዲቡ። ዛባጥ ዐለ ዲቡ። ሐቆ ሐልፈው ህቱ ባብ ካልእ ሖሽ ካልእ ብነ ናይለ ጄራን ክመ ቤልኮከ እስታዝ እድሪስ ስዒድ አለ የሕፈዙ ምስሉ ስጁን ህላ። እግል እድሪስ ስዒድ እንደ ልትላከ ህቱ እንደ ሐልፈው ዲቡ እንደ ዛቡጡ ቱ ለአፍገረዉ። ያኒ ወዛበጦት እንደ ብለከ ኦሮ ነፈር ኢኮን ለዘብጥ ለዐለ። ኦሮ ጠብዓን ዕሙም ዐለ እሊ ለጃሱስ ቱ፣ ፈአሸረው ዲቡ ቤለው እሊቱ፣ አይወ፣ አይወ ሐቆ ቤለዮም፣ ከላስ ለክልኦት ነፈር ኦሮ እብ ቀደም ዘብጦ ዐለ ወኦሮ እብ ግረ። አስክ መ ነስአዉ ሐተ ለልክፈት ለናይላ አስክ ለዐረብየት ክምሰል ዮም እዘከረ አና። ነስአዉ ክምሰል ወዲበ ዐረብየት ለክፈዉ ወደብአው። ወሕነ እተ ሻርዕ ምስል እምዬ ዐልነ። ለዐረብየት አዳም ዐለ ዲያ ለነስኡ ዐለው? አይወ፣ እስታዝ እድሪስ ስዒድ ዐለ ዲባ፣ ምነ ሕለት ቱ፣ ወበርዱ እስታዝ ሐሰን ዐለ በርዱ፣ ያኒ ምነ ሕለት ለናይና፣ እሎም ክልኦት ዲበ ዐረብየት ዐለው፣ ወሐር ዐብዱልወሃብ። ዐረብየት ሚ ትመስል? እምን ግራ ፍትሕት ተ ወክምሰል ለናይለ እስዓፍ እምን ግረ ክነ ፍትሕት ተ፣ ላኪን ክልኦት ባብ ዲባ። ጠዋል ክነ አተው ወለ ባብ ክነ ደብአው። ሰዓ ከም ተ ሐናን? ወላሂ 10:30 ገብእ፣ ለአኑ ህቱ 9 መጽእ ዐለ ምን መድረሰት ናይ ላሊ ደርስ ዐለ። ምሼታዊ ልቡሉ ኮርስ ወክኒ ነስእ ዐለ። 10:30 ገብእ ለወቅት ለሀይ። ሐቆሃ ለእስረት ከፎ ዋሰለት፣ መምክን ለሐያት ከፎ ዐለት፣ መምክን ምን ዝያድ ምን ሸርሕ ያግና። ወላሂ ሐያት፣ ድራሰትነ እግል ንከምል ኢቀደርናኒ፣ ወእዘከር ተቅሪበን ኩለማ እግል ኒጊስ ነሐዜ መድረሰት እምዬ እስቡሕ እግል ተሀርሰነ ተሐዜ። ለምዒሸት ሰዕበት ተ ጠብዓን ኦሮ ይምክን ሰኒ ድሩር ኢገብእኒ። ወአሰባሕ እግል ልቅነጽ ኢቀድርኒ። ንሕነ እጅትሃድ እንደ ሰአና ወድራሰት እንደ ሰአነ ኢኮኒኒ፣ ላኪን ጆዕመ ሳድፈና ዐለ፣ ያኒ ዮም ምን አልአያም ጆዕ ሳድፈና ዐለ። እንደ ቀነጽነ እግል ድራሰት እግል ኒጊስ እንቀድር ይዐልናኒ፣ ያኒ እስክ ምን አሳዐ 8 እስክ 12 ወክምሰል መጽአነ በርዱ አልዋልደ ዲብ እዴሀ ሓጀት ኢጸንሕኒ። አያም አልአወል ምነ ለእግሉ ብተ ለደሀበ ክልኤ ውግየት ነሲእ ወተአዘቤ፣ ነሲእ ወተአዘቤ ሰነቴን እብለ ሓለፍናሁ። ወሐቆሁ ክምሰል አይ አዳም ቀደሜነ ለሀርባ አው ግራነ ለሀርባ ሱዳን አቴነ። ዳር ዐድ እብራሂም ጅሜ፣ ያኒ፣ አዜ ከላስ ብራቁ ሀለ እግል ኒበል እንቀድር ያኒ? አይወ፣ ከላስ ንሕና አወል አናቱ ለአቴኮ ሱዳን፣ ወሐቆሁ አልሐሰን ቱ ለአታ፣ ወዝሁር ወእምዬ ተነ ታርፋት ለዐለያ። ለቤት ጠብዐን ናይ ሕኩመት ቱ፣ ሕነ ለአትያም ዲቡ ዐልነ። ዝሁር ክምሰል አቴት ግራነ ለቤት ለናይነ እብ ዐፍሹ እብ ሓጃቱ ክልኤ ሸህር ዋይዳም ዐለው። ዝሁር ወእምዬ እንደ አተው እበ ዐፍሹ እበ ሓጃቱ እንዴ ኢልትሰአሎ ወአየ ህለው እንዴ ኢልብሎ ወረገት ዐለገው ዲቡ። ወለ ዐመቼ፣ አለ የርሐማ፣ ለቤልኮከ ሐሊመ ጅምዕ ሕቱተ ክምሰል መጸት፣ ለቤት አፎ ክነ ትደበአ ወዐፍሹ ምን ቤለቶም፣ ከላስ እሎም ጌሰው ወሐተ አለቦም። እበ ዐፍሹ እበ ሓጀቱ ለቤት ተዐሺጉ ካትባም ዲቡ ዐለው ምደት 6 ሽሁር፣ ወሐቆሁ ሄኒ በዐድ ፈትረት አነ ምን ሱዳን ክም መጸኮ፣ ኦሮ መስኡል ዐለ ህቱ እንደ አተ ዲቡ ጸንሐነ ለቤት ለናይነ። እበ ዐፍሹ እበ ሓጃቱ ክሉ። የላ፣ ከላስ፣ እሊ አዳም ኩሉ፣ ያኒ፣ እሎም መዐልሚን እሎም፣ ያኒ፣ ለአክር ነዝረት አውመ ለአዳም ለረአዮም ተ 97 ተ እግል ኒበል እንቀድር። ሃ፣ መይሙነ። አክር መረት ለዲበ ርኤናሆም ወለዲበ ዋሰልናሆም፣ ክምሰል ለእግለ ቤልኮኩም እተ ለናይለ አወል በርናምጅ 97 ተ። እስክ 97 ፍዕለን አና ወአልሐሰን ወወድ ጀማል ወድ እስታዝ ሐዞት ሹለት ዐነ ምን ውላ አጀኒት ከረን ኩልና እንደ አስአነ ለዮም ሰንበት ንኢሽ ኩልና አስመረ ንፈግር ዐነ እግል ንርአዮም። አክር ለርኤናሆም 97፣ ሐቆ 97 እትለ አካነት ይህለውኒ ቤለውነ። ወአልሐምዱሊላህ፣ እስክ ሀዘ እግል ረቢ ግሱያም ህሌና። ህለው ምን ገብእ፣ እንሻላ ረበነ ይከሕል ዔነ ቤሾፈቶም። ወማይታም ህለው ምን ገብእ ከማን፣ እንሻላ ነሕተስቦም ሹሀዳእ ዕንደ ረበነ ያ ረብል ዓለሚን። ወልኸዚ ወልዓር ልልጀላድ፣ ወልኸዚ ወልዓር ልልጀብሀ ሸዕብየ። ወሕነ አልሐምዱሊላህ ዮመቴኒ ነአፍተኽር እቦም። ከውኑ እኒ ዮመቴኒ ሕነ አጀኒት ሙዕተቀሊን፣ አጀኒት ሙደርሲን፣ አጀኒት ሽዩኽ፣ አጀኒት ዑለማእ ሐቆ ልብሉነ፣ ንሕነ ረአስነ ንረፍዕ። አልሐምዱሊላህ፣ ዲብ አካን እኪት ለዲበ ጸበጠው ወለ ማል አዳም ነሀበው ወለ እግልነ ለተአደንን ይአለቡን። ዮመቴኒ ንሕነ እንሸንን እቦም። ወእንሻለ ረበነ ሐየጅመዕነ ቢሆም ፊል ፍርዶስ አልአዕላ፣ ወእንሻለ ሐነንዐም መዓሆም ፊል ጀነ ያ ረብል ዓለሚን። ሐናን ሚ ትብሊ? ወላሂ አነ ሐቴ እግል ኢበል ይቀድርኒ፣ ላኪን አልሐምድልላህ ንሕነ ዲብ እሊ ተዋስል ዲቡ በጸሕና፣ ወልሐምድልላህ፣ ያኒ ዮም ምን አልአያም፣ አያም ከረ አቡነ ሰጀነው ወኪዳ፣ ሐታ ለአዳም ፋህም ይዐላኒ ዲብ ሚ ስጁናም ህለው። ያኒ እስክ ምስል መልህያትነ እግል ንገሰ ቃድራም ይዐናኒ። ልትዓየሩነ ዐለው። አቡሆም ስጁን ቱ፣ አቡሆም ሚ ቱ፣ አቡሆም ያኒ ክመ ዒረት ጋብእ ዐለ። ሐተ እግል ንትገሰ ቃድራም ይዐናኒ ምስል ሙጅተማዕ። ላኪን አዜ አልሐምድልላህ፣ ያኒ ሐቆ ተአመራ ወዝልም ያኒ ክን ክም ሙጅርም ወሙዝንብ ያኒ። ክም ሙጅርም፣ አይወ፣ አነ ሸክስየን ወመይሙነ በርዱ ሳደፈየ እሊ መዋድዕ ልትሃገው እብነ ዐለው። አቡሆም ብዛት ለመን ዐመሉ 5 ሰነ፣ 6 ሰነ፣ 7 ሰነ፣ አቡሀ ስጁን ተ፣ አቡሀ ስጁን፣ ወከአኑ ይሐስሱክ እንተ፣ አቡከ እንደ ሰርቀ ወእንደ ሓጀት፣ ጀሪመት እንደ ወዳ። ፈእሊመ ነፍስያት አምጽአ እግልነ ንሕና። ላኪን አልሐምድልላህ ዮመ ሌለ ተዋስል እንደ ትረከባ፣ ዕልም እንደ ትረከባ፣ አብናእ አልሙዕተቀሊን ንሕነ ንፍተኽር፣ ያኒ አልሐምድልላህ፣ ያኒ ተአመራ ሚ ቱ ቀድየቶም። ፈእሊ መውዱዕ እሊ ከማን እሱር ዲብነ ዐለ። ንሕነ ጥፉለትነ ዲበ ከፎ ክም ዐቤነ ንሕነ ነአምር። ያኒ ሐተ ለሙጅተማዕ ራፍድነ ዐለ። ሙጅተማዕ ኢበጥረ ምስልናኒ። ምርኤካ ትም ወብሰምዓካ ትም፣ ምርኤካ ትም ወብሰምዓካ ትም፣ ምን ትትሃገ አቡካ እግለክም። ሓይሳም መተንስየት በርናምጅ መስኡል ምንቱ፣ መአሲ እሰር ሙቅተጠፊን እት ሐንቴ ለትብል አርእስ ለአዳሌት ቅሰት እቅትጣፍ እስታዝ እብራሂም ጅሜ ሓምድ ወወልዱ ዐብደልወሃብ፣ ምስል ሐናን እስታዝ እብራሂም ጅሜ፣ ክምሰልሁመ መይሙነ ቃዲ መራነት ለወዴናሀ መቃበለት ካልኣይ ወነደንጎበ ክፋል ዲብላ ታምም ሀላ። ወእብሊ እግል ሐናን እስታዝ እብራሂም ጅሜ ወመይሙነ ቃዲ መራነት፣ ክርን ሰእዮብ፣ መአሲ እሰር ሙቅተጠፊን እት ሐንቴ ለትብል አርእስ መቃበለት እግል ትውዴ ምስለን ሰበት ሰምሐያ እግልነ፣ እብ ስሜትና ወስሜት መተንስየት ክርን ሰእዮብ ነሐምደን። ወእብሊ እግል ዮም ዱሉይ ለዐለ በርናምጅ መስኡል እንቱ እንደ አትመምነ ንሳረሕ ምንኩም። ንየት ሸዐብ ትትመም፣ ቅዩድ ገብእ ወሐዋን ለልአዝም፣ ገቢሉ ዲብ ሐምም፣ ቅዩድ ገብእ ወሐዋን ለልአዝም ገቢሉ ዲብ ሐምም። ምን ሐርብ ዲብ ሐርብ ከፌነ ከፌነ ይእንገብእ ተጃርብ። ምን ሐርብ ዲብ ሐርብ ከፌነ ከፌነ ይእንገብእ ተጃርብ። ምን ዝልም ዲብ ዝልም ከፌነ ከፌነ ይእነብር ዲብ ሕልም። ሱቡር ልቅበል ከራሲ ወዘላግል ኩርሲ ሐልፍ። ሱቡር ልቅበል ከራሲ ወዘላግል ኩርሲ ሐልፍ። ስሜቱ እንከሬ ገቢልነ ለዘልም ኤሪትርያ ለጠልም። ስሜቱ እንከሬ ገቢልነ ለዘልም ኤሪትርያ ለጠልም። ሸዐብና አትበገሰ አትበገሰ ሐቆ እለ አያት። ሐቆ ባዕድ እግል ልብለስ ወዴህ ለምታደው። ፍትሕ ኒደው ዐዳለት ምነ ሐልፈት ትትዐለም። ኤሪትርየ ትከፌና ትከፌና ከበአት ሕሊልትና። ኤሪትርየ ትከፌና ትከፌና ከበአት ሕሊልትና። ምርኤካ ቶም ወሰምዐካ ቶም ምርኤካ ቶም ወሰምዐካ ቶም ምን ትትሃገ አቡከ እነግም። ቱም፣ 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 ቱም። ዘመን እኩይ ዐሌነ ወፍትሕ አለቡ ሕክም። ወዐባይ ተለ የሀው ኢተትአዝም፣ ወዐባይ ተለ የሀው ኢተትአዝም። እንደ ተርፈ መትቃራብ ወእንደ ተርፈ አትፋራ፣ እንደ ተርፈ መትቃራብ ወእንደ ተርፈ አትፋራ፣ ሸዐብ ሊዴ ንየቱ ፍትሑ ሊዴ ወልምራሕ፣ ወሕደት ኖሱ ለዐቀባ ወሸዐቡ ለትፈቃረ፣ እግል ሰኔት ንትዐንደቅ ንትዐንደቅ፣ ለሀው አባይ ነፍረሕ፣ እግል ሰኔት ንትዐንደቅ ንትዐንደቅ፣ ለሀው አባይ ነፍረሕ፣ እግል ሰኔት ንትዐንደቅ ንትዐንደቅ። መርሐበ ብኩም ሓይሳም መተንስየት ክርን ሰእዮብ። ምን እሊ እንዴ ትሌና፣ ምን ሞቀዕ አድማስ እግል ተርጀመት ህግጊት ለረከብናሁ ዐረሮት ንዳል ወመሰምሱ እት ሐንቴ ለትብል አርእስ ለአዳለ ክቱብ፣ ዮም ራብዓይ ክፋሉ እግል ንቀድም እግልኩም ቱ፣ መታብዐት በኪተት። ሓይሳም መተንስየት። እትለ ዐረሮት ንዳል ወመሰምሱ እት ሐንቴ ለትብል አርእስ እንቀድም እግልኩም ለህሌና ፍንቱይ ክቱብ፣ እት ካልኣይ ወሳልሳይ ክፋል ምስምሰ ወዐንገላሊሾ ሰለስ ንቅጠት ዛክራም ዐልነ። ሐቴ፣ አመስመሶት እበ ሑዳም እት ሰልጠት ለህለው፣ ካልኣይት፣ መእይደት ወመዓረደት ለለአስተክዱመ ክልመት ዐጋሜ፣ ወሳልሳይት፣ እብ ስሜት ሹሀዳእ አመስመሶት ዛክራም ዐልነ። ዮም ህዬ ራብዓይት ወሓምሳይት ንቃጥ ነአተንሴ። እግል ትፈረግ ለኢትቀድር ፍንቲት ፍንጌ ጀብሀት ሸዕብየት ተሕሪር ኤረትርያ ወጀብሀት ሸዕብየት እግል ዲሙቅራጥየት ወዐዳለት። ጀብሀት ሸዕብየት እት ረአስ ገቢል ኤረትርያ ለአጅሬቱ ለለአተአስፍ ጀራይም ምኑ በሪእ እግል ልውደዋ ለባስሮ ህለው። እሊ ኩሉ ጀራይም ተአጀሬ ለህሌት ጀብሀት ሸዕብየት ተሕሪር ኤረትርያ እንዴ ኢትገብእ፣ ጀብሀት ሸዕብየት እግል ዲሙቅራጥየት ወዐዳለት ተ ልብሎ። ላኪን ለስሜት ትትበደል ወለ ወዴት ትውዴ ሸዕብየት፣ ሸዕብየት ተ። ጀብሀት ሸዕብየት እለ አዜ ትሰሜ እበ ለህሌት፣ ጀብሀት ሸዕብየት እግል ዲሞቅራጥየት ወዐዳለት፣ ምነ እንደ አዝመት እተ ናይ ብዲር ስሜተ ጀብሀት ሸዕብየት ተሕሪር ኤሪትርያ ምን ተአቀብል ህዬ፣ ሚ እግል ልብለሶ ክም ቀድሮ ሙትአክዲን ኢኮን። እብለ ገብአት ትግበእ ወእለ ወጠን ካምለት ለዐዝብ ለሀለ ሕማም፣ ለዲብ ንዳል ለዐለት ባልየት ማርሒት ወአብሳራ ክምሰልሁመ፣ ለምን ሜዳን መጸው እቡ ለመድ ዐደም ከህላት ክምቱ ለለአትከሕድ ኢኮን። ዲብ ምግብ ሸዕብየት ፍንቱይ ረአይ ለቦም ወእብ ዕልብ ሑዳም ላቶም ተቅዪር እግል ለአምጽኦ ኢቀድረው። እት ተእሪክ ጀብሀት ሸዕብየት ብዝሓም እብ ረአዮም ለትፈንተው ምናድሊን ዐለው። ክመ ዲብ ኩሉ መናሰባት ለእንርእያ፣ ሸዕብየት እት አድዕፎም ወትበልዖም ጸንሐት ተ። ለምህመት ንቅጠት ወእግል ነአንተብህ ለለትወጅብ እሊ አዜ፣ ጀብሀት ሸዕብየት እግል ዲሞቅራጥየት ወዐዳለት ትተብዑ ለህሌት ዐገል ስያሰት አሳሱ ምን ንዳል ቱ። እሊ አዜ እንርእዩ ለህሌነ፣ ምነ ነአሸት አስክ ለዐቤት አክል ሕድ ለዲብ ሜዳን ገብእ ለዐለ መካይድ ቱ። እግል መሰል፣ ረሕመት ለአለበ ከሸት፣ እብ ፍንቲት እት ረአስለ ምሕባእ ለእሎም ሓግላም ሐረስቶት፣ አትባዝሖት ስጅን፣ እግል መሰል፣ ናይ ሸዕብየት እት ሐንቲ እርድ ለልሸቄ ናይ አትፋርሆት ወተዕዚብ፣ ፈጥን ወሌላ ለከልእ፣ እግል ሞት ወዐዛብ ለትአሰሰ መጃሚዕ አምን፣ ለእብ ሐላወ ሰውራ ለልትአመር ቅስም፣ እት ሳሕል ለዐለ አካናት ዕዳም ወፈና፣ ወሐዱ ለኢልትደሌ አስረቶት፣ ክመ እት ከረ ማንካ፣ የሚን፣ ጀዋሲስ ወብዕዳም ለትነስአት ከጥዋት፣ ምስሎም ለኢዋፍቅ ወክም አባይ ለልርኡ ለገብአት ትግበእ ሐረከት ክመ እት ረአስ ጀብሀት ተሕሪር ኤረትርያ ወጀብሀት ወያኔ ተሕሪር ትግራይ ለትነስአ ከጥዋት ወብዕድ። እት ነፍስከ መተንካብ። ምን አማን ለሬመ ፈልፈሰት። እግል መሰል፣ እብ ቅልጭምነ፣ እብ ለህበትነ ወእብ ጭፍርነ። ደያናት እግል ትፍራህ፣ እግል ተሐሽም፣ እግል ትርሐም ወትፈርግ እተ ለኢትቀድር ቱ። እት ሜዳን ዲብ እንቶም ለአፍገረዉ ደስቱር ዲቡ ክትብት ለህሌት ስያሰት ዕውር። ለእድንያ ልብ ካርየት እላ ፈርሀት ወፈንጨጋር እቡ ለልትዋሌ። ስያሰት ካርጅየተ ለተሐብረ ፈልሰፈት በህለት፣ ሕነ ድድ ኩሉ ዐለም እንዴ ናደልና ተዐወትነ ለልብል ተፍኪር፣ እለ አዜ እት ክድመት ወጠን ትትርኤ ለህሌት ተጅርበት ንዳል፣ ምስል ኩሉ መሻክለ ወድሕድ ለኢበየ አብሳር፣ ሙናድሊን ወንዳል ለዐለው እተ ምልክየት ወዲክታቶርየት። እለ አዜ እት ኩለ ኤረትርያ ልዕል ሀላ፣ ንዳል እግል ለአተላሌ፣ እግል እስትሽሃድ ዱሉይ እግል ትግበእ ብከ ለልብል ዓዳት። አዜመ ጀብሀት ሸዕብየት እግል ዲሞቅራጥየት ወዐዳለት እት ስልጠት እግል ተአተላሌ ልትከደም እሉ ለሀላ ወብዕድ እግል ልትሸረሕ ቀድር። እሊ እት ለዐል ለተሀደገ እበ ቄትለት ላቶም እስያስ ወአዝናቡ ምን መደት ንዳል ልተላለ ለዐለ እት ገብእ፣ አዜመ ካልእ ዶል እብላ ትኬለመ ሸክል እንዴ ልትደገም እንርእዩ ህሌነ። እሊ ልትርኤ ለሀላ ሐዲስ እንዴ ኢገብእ፣ ምነ ሐልፈ ታሪክነ በደል እንደርስ፣ እምራድ ኖስነ ለአቴነ እቱ ቱ። እት እያም ፈርሐት ለሕርየት መጽአት እተ ለዐለት ለትበህለት፣ እትሊ እኩይ አፍዓል ተእሪክ ንዳል ለአንተብሀ ነፈር፣ ለኩሎም ኤረትርይን ለትተብዑ ሰናቀዮት ወዓረሮት ንዳል ለልሐምርግ ለሀላ መስለነ ዐለ። ምን ኩሉ ለእኬት ወለተትፈክር ህዬ፣ አዚም ወአምሸሾት ሕበር ናይለ ገዳይ ሙናድሊን ቶም። እሎም አዜ አዳህ ጸዕዳ እስያስ እግል ልትደርገግ ልጅህዶ ለህለው ናይ ብዲር ውቁላም ሰብ ስልጠት፣ ለዲብ መደት ንዳል ገብእ ለዐላ ጀራይም ኩሉ ረእሱ እግል ለአዕትርፎ እቡ ኢለሐዙ። እሎም እምብሎም ለህሌነ አክል ሕድ ክመ ናይ ንዛም ጀብሀት ሸዕብየት ተእሪክ አማን እንዴ ነክሮ ልትረአው። እት ፍንጌ ጀብሀት ሸዕብየት ተሕሪር ኤረትርያ ወጀብሀት ሸዕብየት እግል ዲሞቅራጥየት ወዐዳለት ፍንቲት ክም ህሌት ክል ዶል እግል ልጅሀዶ ለትቀስቦም ህዬ፣ ሱረት ንዳል እንዴ ተዓረረት ግርም ዲብ እንተ እግል ትንበር ሰበት ለሐዙ ሌጣ ቱ። ሐምስ፣ ጀብሀት ተሕሪር ምን ጀራይም ሑር እግል ሊደው ለገብእ ጅህድ። ብዝሓም ኸልፍየት ጀብሀት ተሕሪር ለቦም መዓረደት፣ ለዲብ ፍንጌ አንፋር ጀብሀት ሸዕብየት ለልትከለቅ አከይ መቅሬሕ እግል አትሐደሶት ስሜት ጀብሀት ተሕሪር ወተእሪክ እኩይ ለቦም ሙናድሊን ለዐለው ክም መሻቀይ ልትነፍዖ እቡ። እትሊ እግል ልትዐወቶ ህዬ፣ ዘመኖም ወመቅደረቶም ልትበርዖ። እሊ እግል ኖሱ፣ ምን ጀብሀት ሸዕብየት እግል ዲሙቅራጥየት ወዐዳለት፣ እግል ጀብሀት ሸዕብየት ተሕሪር ኤረትርያ ለዳፍዖ ኢልሕዶኒ። እሊ ህዬ፣ መኢደት ጀብሀት ተሕሪር ሸዕብየት ለወዴቱ ጀራይም እግል ንፍቀድ ሌጠ ለሐዙ። ጀብሀት ተሕሪር ህዬ፣ ሚ ትመስል ዐለት እንዴ እምቤ እግል ንስአል ኢሳምሖ እግልና። ለአማን ላኪን፣ ጀብሀት ተሕሪር እት ተእሪከ እብ ክልኦት ዐባይ መሻክል ለሐልፈት ተ። ጀብሀት ወሸዕብየት አድሕድ ለመስል ሕውና ምንመ በን፣ ጀብሀት እት ዋጅሆት አባይ መቅደረተ ሰኒ ሕድድት ዐለት፣ ወምስል ሸዕብየት ኩሉ ረእሱ ኢትጃገርኒ። እግል ጀብሀት ላኪን፣ አክል ሕድ እግል ልሽርሐ ለቀድር ለናይ ተሐዝብ ጠባይዓ ቱ። ዓመተን ጀብሀት ሽዑር ቀባይል ወዳያናት ድርከ ለዐላተ። እሽዑር ተሐዝብ ሰኒ ሽምት ዐለት። ጀብሀት እት ተእሪከ፣ እት ዳያናት፣ መናጥቅ አው አቃሊም፣ ቀቢለት ወሉቀት ነዘርየት እተ ሽምት ነብር ዐለት። እብሊ ጠባይዕ ፈናታይ ወመትሐዛብ ለትበገሰት እቢ ህዬ፣ አጊድ ዕምረ እግል ልሕጨር ቃድራ። ለዲብ 1970ታት እግል ትውደዩ ለጀረበት አሳና ህዬ፣ ምን ኩሉ ልበ ሰበት ይዐላ፣ ሰንደልደል ሌጠ ትቤ። ለዐቤት ምሽክለት ተንዚም ጀብሀት ተሕሪር፣ ምን ተሐዝብ ሰበት ኢፈግራ፣ እግለ እት ስልጠት ለነብሮ ሜርሐቱ እግል ልቀይሮም ኢቀድራ። አዜመ፣ ለምን እሳት ለተርፈው ተረፍ ጀብሀት፣ እግለ ተንዚም ገበይ በደ እንዴ አጽበጠዉ እት ገይሶ ምን ልትረአው፣ ብዞሕ ለለትፈክር ኢኮን። አዜ፣ ለዲብ መአከብ ነብር ለዐለ ግፍጣን ዲን ወቀባይል እንዴ ለብሰው፣ እት እጅትማዓት ተሓልፍ ዲሞክራሲ ኤረትርያ እንዴ ሻርኮ ልትረአው ህለው። መኢደት ጀብሀት ለለአርእዎ እት ሕድ ለኢበይእ መፍሁም ዋድሕ ዲብ እንቱ ልትርኤ። እብሊ ተእሪክ ጀብሀት ሸዕብየት እንዴ ፈተሸው፣ እለ እንዴ ፈድሖ ወአካጅሃት ለአፈግሮ ልትረአው። ዲብ እለ ሰኒ ህለው፣ ወእግል ልግበእ ለወጅቡ ቱ። ሕድ እብ ለሸብህ፣ ጀብሀት ለወዴቱ አከይ አፍዓል ዶል ልትሀደግ እሎም፣ እግል መሰል፣ እት ረአስ ፋሉል፣ ስርየት አዲስ፣ መናፍሬ፣ ወኩሉ ቀደም ወሐቆ ሙእተመር አዶብሐ ለገብአ ጀራይም ዶል ልትዘከር እሎም፣ ለሐርቆ ወእንፈዓላት ዲብ ልትከረው። በስ፣ እስያስ ለወደዩ አክጣአት ወለአጅረዩ ጀራይም እግል ልሸረሕ መረ ልትራይሖ። እሊመ ሽዑር እሊ ሰኒ ቱ ወእግል ልግበእ ወጅቡ። ዲብ እለ ላኪን፣ እግለ ኢትጣወረው ዲሞቅራጥይን ለኢገብአው ወእንደ ፈናተው ለነብሮ ሙጅሪሚን ሜርሐት ጀብሀት እግል አትዐጎቦም ኢለሐዙ ሌጠ እንዴ ኢገብእ፣ እግል ሜርሐት ጀብሀት እንዴ ተማም ዓረሮም ወሰናቀዎም አርወሐት እግል ልዝረአቶም ለሐዙ። ሸዕብየት እት ረአስ ሸዐብ ኩናማ ለአጅሬቱ ፈናታይ ወጀራይም ዲመ እሉ እንዴ ዘክሮ ልትረአው። እሊመ ሰኒ ቱ፣ እግልሚ ሸዕብየት ሰበት ወዴቱ። ላኪን ጀብሀት እት ረአስ ሸዐብ ኩናማ ለወዴቱ ፈናታይ አክጠአት ወጀራይም ሀላ። ጀብሀት ብዞሕ ደገጊት ኩናማ እት ጨበል ባሪህ ክም በደለት፣ ብዝሓም ውላድ ኩናማ ቃተለት ወሓሆም ዘምተት ምን ትብሎም፣ መኢደት ጀብሀት ወጀዕ ረአስ ቀንጽ እቶም ወልትቀጸቦ። ላሊ ወአምዕል ሸዕብየት እት ረአስ መሳጂን ለአጅሬቱ ጀራይም እንዴ ሸርሖ ስካብ በዴ ምኖም። እሊመ ሰኒ ቱ፣ ላኪን ምነ እት መደት ንዳል ለገብአ ለለአሽዐልል መዋዲት፣ እት ሰብዓታት መደት እንስሓብ ጀብሀት እት ረአስ አቶብይን አሲሪን ለነስአተ ከጥወት ዕዳም ተ። እብሊ ቅያስ እሊ ልትርኤ እት ህላ፣ ሸዕብየት ክእነ ትመስል ጀሪመት ዋድየት ኢኮን። ብዞሕ እግል ልትበህል ቀድር። እብ ጀብሀት ለአንበተት ለእኬት ከሸት፣ እት ረአስ አዋልድ ገብእ ለዐለ ዐመጽ ወቃጨፎት፣ እብ ፍንቲት እበ አደብ ለአለቦም ከዋድር ወቅያደት ዐስከርየት፣ ክም እሳት ለሌልዔ ፈሳድ ቅያደት ወብዕድ እግል ልትሀደግ ቀድር። እሊ ኩሉ ለለሽዐልል ተእሪክ ሰልፍ ጀብሀት ለአንበተቱ እት ገብእ፣ ሸዕብየት ምነ እንዴ ወርሰቱ እብ ለአኬት ወለተሽዐልል ገበይ አተላሌቱ። ሓይሳም መተንስየት ክርን ሰእዮብ። ዐሮት ንዳል ወመሰምሱ ተሐንቴ ለትብል አርእስ፣ ምን ማውቀዕ አድማስ እግል ተርጀመት ህግጊት ለረከብናሁ ክቱብ ራብዓይ ክፋሉ ዲብላ ታምም ሀላ። ሓምሳይ ክፋሉ ተትመጽእ ሳምን እግል ልትቀደም እግልኩም ቱ። ሰላም ኣብ ህይወተይ፣ ዓወት ኣብ መንገደይ፣ ክበጽሖ ትምኒተይ። ኣየ ባህጊ ለሊ፣ ባህጊ፣ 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 ባህጊ ለሊ፣ ባህጊ፣ ባህጊ፣ ባህጊ። ያዕግብ ዘይብለይ፣ ክዕንድር ከም ልበይ፣ ኣብ ሩባይ ጎልጎለይ። ወሆሆ። ኣየ፣ ጸሓይ ጥሒሳ፣ ከውሊ ደበና፣ ብርሃን ኮሊዓ፣ ልደት ገዛና። ሕሾኽ ብላይ፣ መሊኡ ዓውዲ፣ ስድራ ክትትከል፣ ሓደ መኣዲ። ባህጊ ለሊ፣ ባህጊ፣ ባህጊ፣ ይኾነለይ ግዲ። ሕራይ ዶ፣ ሕራይ ዶ፣ ሕራይ ዶ ዓለመይ፣ ሕራይ ዶ። ሃብኒ ጥዑም ክላመድ፣ ኣቕለኒ ናብራ ዘሎ ዘሎ። ዛለይተይ ንዋም ክድቅሳ፣ ወፊረ ቤተይ ክምለሳ። ሕራይ ዶ፣ ሕራይ፣ ዓለመይ በልኒ ሕራይ። መን እሞ ንጻዕሪ ከማየ፣ ዝውቃዕ ቁስሉ ከይሓወየ። ዓለመይ በልኒ ሕራይ፣ ሃብኒ ሰላመይ ባህገይ። ኤሄ፣ ኤሄ፣ ሓድነት ያ ሓይሊ፣ ከመልካ እዛ ምድሪ፣ ፍትሒ እውን ትዛሪ። ኤሄ፣ ኤሄ፣ ብሰላም ትነፍስ፣ ራህዋ ከነስተንፍስ፣ ሓድነት ያ ዋሕስ። ኤሄ፣ ኤሄ፣ ሓንቲ ያ ትምኒተይ፣ ሃንቀው ዝብላ ዕምረይ፣ ራህዋ ሰላም ቤተይ። ኤሄ፣ ኤሄ፣ ሰላምካ ሰላመይ፣ ባህግኻ ድሌተይ፣ ኣታየ ወገን። ዓይኑ ከፊቱ ላዕላይ ባህገይ ክዘንብ ከማይ፣ ብንብን ኢሉ ሰማይ። ባይላ ተኺለ ዳዕሮ፣ እንዳ ጀሚረ ድሮ፣ እስከ ዘበና ኣክብሮ። ሰናይ ክኸውን ጣዕሚ፣ መዓር ክፈስስ ጠስሚ፣ ባህገይ ንዕኒ ሎሚ። ባህገይ ዝቋደሰላ፣ ጭንቀይ ዘተንፍሰላ፣ ቀረባ እያ ዘላ። እፎይ ብረሪ ሰማይ፣ ቆላ ደይብ ላዕላይ። ደጋ ውረድ ታሕታይ፣ ሰላም በለለይ ስድራይ። ሰላም ኩሉ ወገን፣ ሰናይ ዝምነ ኣብ ዓለም። ላለ፣ ላለ፣ ላለ። መከራይ ወድየ፣ ሩፍታ ዝረኽበላ፣ ዋላ ይንዋሕ እዋን ሓንቲ መዓልቲ ኣላ። ሓደራ ብሰማይ፣ ሓደራ ብምድሪ፣ እታ ጥዕና ትበይ፣ ሃበኒ ፈጣሪ። ፈትሊ ፍሒስካ ገመድ፣ ፍቕሪ ረሪኻትኒ፣ ተስፋ ሰኒድካ ትልዓል፣ ይብጻሕ እዩ ትምኒት። ዓይኑ ከፊቱ ላዕላይ ባህገይ ክዘንብ ከማይ፣ ዝብልብልን እዩ ሰማይ። ባይዛ ተኺለ ዳሕረ እንዳ ጀሚረ ድረ፣ ዘበነይ እስከ ክበሮ። ሰናይ ክኸውን ጣዕሚ፣ መዓር ክፈስስ ጠስሚ፣ ባህገይ ንዓኒ ሎሚ። ባህገይ ዝቋደሰላ፣ ጭንቀይ ዘተንፍሰላ፣ ቀረባ እያ ዘላ። ዕፎይ ፍረዲ ሰማይ፣ ሞላ ዘይብል ላዕላይ፣ ፍረዲ ታሕታይ፣ ሰላም በልለይ ትግራይ። ሰላም ንኹሉ ወገን፣ ሰናይ ዝምነ ኣብ ዓለም። ለለ፣ ለለ፣ ለለ። መከራይ ወዲኤ ሩታ ዝኽበላ፣ ወላ ይንዋሕ እዋን ሓንቲ መዓልቲ ኣላ። ሓደራ ብሰማይ፣ ሓደራ ብምድሪ፣ እታ ጥዕና ጥራይ ሃበኒ ፈጣሪ። ፈትሊ ፍሒስካ ገመድ፣ ገመድ ፍቕሪ ረሪኻ ስኒ፣ ስኒ። ተስፋ ሰኒድካ ጽንዓት፣ ይብጻሕ እዩ ትምኒት፣ ይብጻሕ። ሓይሳም መተንስያትና ናይ ዮም በርናምጅና እግል ነአትምም አክባር እግል እድገምግልኩም። ዝክረት 18 ሰነት ምን መሰጃን ሰሐፊይን ወውቁላም ሰብ ስልጠት ሕኩመት ሸዕብየት እብ ለትፈናተው ኤረትርይን ናሽጢን ትዘከረት። ሸዕብየት እብ ቅያደት ዲክታቶር እስያስ አፈወርቂ ቀዳም 18 ሰነት ጀራይድ ብሕተ እንዴ ጋፈለት፣ ሰሐፊይን ክም ሳጀነት ወተቅይር ንውዴ ለቤለው ውቁላም ሰብ ስልጠት ናይለ ሕኩመት እብ ሕበር እንዴ ሳጀነቶም ምክራዮም ክም አቅዌት፣ ወእብሊ ኤረትርይን ናሽጢን እግለ አምዕል እብ ጸሊም ሐደስ እት ታሪክ ኤረትርያ እት ልብሎ ዘክረዋ። ሕኩመት ሸዕብየት፣ አክል እት ቀደም 18 ሰነት ዲብ ዮም 18 ሰብተምበር ሰነት 2001፣ ሰሐፊይን ብሕታ ወሕኩመት ክምሰልሁመ፣ ተቅይር ልግበእ ለቤለው ውዘራእ ወብዕዳም መስኡሊን ምን አብያቶም ወምን አካን ሽቅሎም እንዴ ሓረጠቶም፣ ምክራዮም ክም አቅዌት ለልትፈቀድ ቱ። ናሽጢን ኤረትርይን ወስያስይን ሕኩመት ሸዕብየት ምን ሰነት 1991 እንዴ አንበተት፣ እትለን 28 ሰነት እት ኩሉ ፊአት ምጅተማዕ ኤረትርያ፣ እት ደያናት ልግበእ ወምዩል ስያሰት ክምሰልሁመ እብ ሸክ ሌጠ ብዝሓም ምዋጥኒን እንዴ አክተጠፈት፣ ምክራዮም ክም አቅዌት እት ለፈናተ ወሳይል እብ ብዙሕ ሉቃት ካትባም ህለው። እብ ፍንቲት፣ ምስል ዝክረት 18 ሰነት ምን መደበኦት ጀራይድ ብሕታ ወመሰጃን ሰሐፊይን፣ ሰነት 2001፣ ሰእየት ዲሙቅራጥየት ለአጸልመተት ኸጥወት እት ልብሎ ዋስፋመ ህለው። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ እሊ ተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።